ዲብ ህሌኩም ቃድረት ሰላመት ትብጸሐኩም መተቅብለት ተለፍዝዮን ኤረትርያ፣ ዮም 3 ወርሕ 5 2025 ቱ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከማ እዩ ዝበረስ አክባር ግን አስተብዴ። ሓክም አቅሊም ጋሽ በርከ መዳሊት እግል ሐርስ ለረከዘ ህድግ ምስል ሐረስቶት ወዳ። ዲብ ወጠንያይ መትሐፍ ለሀለ አሳር ገዲም ሐዞቱ እግል ልትአመር ምህም ከምቱ ተሐበራ። ቅስም ስያሐት አቅሊም ዐንሰባ እግል አንፋር መአሰሰት ሂበት ከደማት ለነዘመዩ ተእሂል ተማ። ምን አክባር ካርጅ፣ ፓኪስታን ጀርበ ፕላስቲክ መሳይል ከም ወዴት አሸረት። አሜሪካ እግል ስዑድያ ጽዋር እግል ተአዝበ ዲበ ከምቱ ሐበረት። እስራኤል ዲብ ሱርያ ሐድ ሰማንየ መዓስከር ከም ደመረት ተቃሪር አከደው። ዲብ ተፋሲል አክባር እግል ንትዐዴ፣ ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ መዳሊት እግል ሐርስ ለረከዘ ህድግ እጅትማዕ ወዳ። ተፋሲል እግል ለሀለ ግናቱ ምን መንሱር ዑስማን እግል ልትቀደም ቱ። ሓክም አቅሊም ጋሽ በርከ ሰፊር መሕሙድ ዐሊ ሕሩይ፣ ዲብ ሐርስ ቀደም መዳሊት ወአብሳር ወጀዶት እተይ ለረከዘ ህድግ፣ ምስል ሐረስቶት ምዴርያት ሀይኮታ፣ ስነይ፣ ገሉጅ ወፎርቶ ሳዋ ወደ። ምን ዮም 25 አፕሪል አስክ ዮም 1 ማዮ ለገብአ እጅትማዓት፣ ሰፊር መሕሙድ ወራታት ሕፍዘት ማይ ወትርበት፣ አሽፈሮት አራዲ ሐርስ ለልትረከብ ዲቡ መዳሊት፣ እተይ ዲብ ወቀሎት ዶር ሰበት ቡ እግል ልትከደም ዲቡ እንደ አትፋቀደ፣ ዲብ ሐርስ ከረም ወናይ መስኖ ለሸቁ ሐረስቶት መምርሕ ወአዋጅ ዲብ መትነፈዖት አርድ ሐርስ እንደ ተበዐው ዋጅባቶም እግል ለአታሞ ተሐሰበ። ዲብ ለበዝሐ ድዋር ናይለ አቅሊም እብ ዓመት ዲብላ እጅትማዕ ለገብአ እተን ምዴርያት ህዬ እብ ፍንቱይ ወራታት ሕፍዘት ማይ ወትርበት ድሁር ክም ህላ ለአሸረ ሰፊር መሕሙድ፣ እብ ፍንቱይ ዲብ ናይ ከረም ሐርስ ተጃረት ወዐማር ጀራዲን ለከድሞ ሐረስቶት ደሐን ድዋር አውለውየት እንደ ሀበው እተይ እብ ጅንስ ወብዝሐ እግል ልትረዘቅ ጅሁዳቶም እግል ሊደው ፍንጌ ደራይብ ጀማርክ ወእጃር አራዲ ለህለ ፈርግ እብ ዋጅብ እንደ ፈህመው ህዬ ዋጅባቶም እግል ለአታሞ ምን በራ ምን ቃኑን ላቱ እጃር አራዲ እግል ልትጀመሎ መክረ። ሰፊር መሕሙድ ዲብ ደንጎባ መምርሕ ወአዋጅ አርድ ለኢልተበዕ እግል ደሐን ድዋር ዲብ ወግም ለኢለአተ አግቡይ፣ እግል ሐረስቶት ዲብ ለኢለአትሐዘ ዴን እንደ አተ አፍረዮት ለመንዕ ሰበት ቱ፣ እዳራት ሕስር ውቁል እግል ሊደያ ዲቡ እንደ ትፋና፣ ኩሎም መዓምረት እግል ፈርያት እተይ ቤት አውለውየት እንደ ሀበው እተይ እግል ለዓቡ እብ ደረጀት ሐረስታይ ለወድዉ ጅህድ እግል ለአተርዶ አትፋቀደ። መሻርከት እብ ጀህቶም ዲብ ወዘዖት ናይ ተጃረት ሐርስ ከረም ወጀራዲን እግል ስካን ናይለ ዐማር ለገብእ ዲቡ ድዋር አውለውየት ለለሀይብ አግቡይ እግል ልሸቀቡ፣ እብ ኢፈሀም ዴን ደራይብ አራዲ ለበዝሐ ዲቦም ሐረስቶት ሰዳይት እግል ትግበእ እሎም፣ ዲብ ምዴርየት ፎርቶ ሳዋ መክተብ እተይ ቀበት ዐድ እግል ልትፈታሕ፣ ክምሰልሁመ መሓግዝ ጠለባት አሳሲ ጣቀት እግል ልትሐሰብ ዲቡ ለልብል አራእ ቀደመው። እሊ ክእነ ዲብ እንቱ፣ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ፣ ዲብ ምዴርያት ስነይ ወፎርቶ ሳዋ ገብእ ለህላ ወራታት ብንየት ወአትሳንዮት መአሰሳት ከደማት እጅትማዕየት፣ ክምሰልሁመ ወራታት ሕፍዘት ማይ ወትርበት ጋነሐ። ሹክራን መንሱር ዑስማን። ዲብ ብዕድ ከበር ምን ንትዐዴ፣ ሙጅተማዕ ዲብ ወጠንያይ መትሐፍ ለሀላ አሳር ገዲም፣ ከምላ ዲብ ሕፍዘቱ ለወድዩ ዶር ሐዞቱ አክል አይ ከምቱ እግል ልትአመር ምህም ከምቱ ተሐበራ። ሙዲር ዓም ወጠንያይ መትሐፍ ኤረትርያ ዶክቶር ዮሴፍ ልብስቃል እተ ቀደመያ ሐብሬ፣ አግደ እህትማም እንደ ተሀየበዩ ልሸቀ ዲቡ ለሀላ ሕፍዝ አሳር እት ገብእ፣ ሙጅተማዕ ኤረትርያ ለአመልኩ ገዲም ወታሪክ አርዛቅ ውርስ ዓዳት ዲብ ሕፍዘቱ ወአተረዶቱ፣ ከምሰልሁመ ዲብ ጂል ሐዲስ እግል ልትዐደ ወልትጠወር ዶር ውቅል ከምሰል ቡ ሸርሐ። ሸባብ ባሕሲን አሳር ገዲም ራክባሙ ለህለው አምር ዲብ ብንየት ወጠን ወአጃል እንደ ወዕላ፣ እግል ርሒብ ርዝቅ ወውርስ ዓዳት ምስል ሓለት እጅትማዕየት ወእቅትሳድ እንደ ትጻበጠ ዋጅብ እግል ልትከደም ዲቡ ተሐሰበው። ዲብ መትሐፍ ክሩይ ለሀለ አሳር ሰኖታት ረዪም ለአድወረ ወታሪክ ናይ ለትፈናተ ዘበን ለሸርሕ ጽበጥ ዋስዕ ለሐቅፈ ከምቱ ለሐበረ ዶክቶር ዮሴፍ፣ መትመጦርለ በርናምጅ ዐማር ዲብ ሕፈር አሳር ገዲምመ ሕስር ውቅል እግል ልትሀየቡ አትፋቀዳ። አንፋር ወጠንያይ መትሐፍ እብ ጀሀቶም፣ ምዋጥኒን እብ ዓመት ደረሰ ህዬ እብ ፍንቱይ ለአሳር ዋጅብ እግል ለአምሮ ሐቆ ለገብአው ሴድያይ መባደረት እግል ልትነሰእ ትወሰው። ቅስም ስያሐት አቅሊም ዐንሰባ እግል አንፋር መአሰሰት ሂበት ከደማት ለነዘመዩ ተእሂል ሰለስ ዮም እት ዮም 1 ማዮ ተማ። ለተእሂል መሀም ስያሐት ወተጠውሩ፣ ጎማት መአሰሳት፣ አርዛቅ ታሪክ፣ ደያናት ወጠቢዐታይ አምሮት፣ ሕፍዘት ምልክየት ደረጀቱ ለሐፍዛ፣ በቃዐት መአሰሰት ወሙምተለካት ባቅዕ ለልትሀየብ ከምቱ፣ እተ ከምሰሉመ ዓም ወራታት መአሰሳት ለከምክም ዐላ። ሀደፍ ለተእሂል ሽቁል ሳፊ ወከደማት እግል ልትአከድ፣ መቅደረት ሂበት ከደማት እግል ልተረድ፣ ፋዝዕ ወአፍካር እግል ለሀለ ከምቱ ሙዲር ዓም ቅስም ስያሐት አቅሊም ዐንሰባ አሰይድ ሳልም ዐሊ ሸርሐ። እሊ እት መዲነት ከረን ምን ኩለን መአሰሳት ለትወከለው ለትሀየበ ተእሂል ሐዞቱ እንደ ተአመራ፣ ዲብ ሙዴርያት ብዕዳት እግል ልሸቀ ዲቡ ስታት ከምሰል ህለ ህዬ ሐበራ። ደረሰ እብ ጀሀቶም ለረክበዎ አምር ዲብ ተጠውር ወራታቶም ዶር ምህም ከምቡ እንዴ አሸረው፣ እብ ደረጀት ደረጀት እግል ልተላሌ ትፋነው። ሓክም አቅሊም ዐንሰባ ሰፊር ዐብደለ ሙሳ እት ካቲመ እተ ሀበያ ከሊመት፣ እሊ ለመስል ወራት ዲብለ መጽእ ዝያድ እግል ልትከደም ዲቡ ተሐሰባ። አዜመ ምን ዐንሰበ እንዴ እንፈግር፣ ዲብ መዲነት ከረን ረበዮት ሸንሀት ዲብ መጃል ሕሳብ እብ ለዝብል ስቅራት ፍቲ ደረሳ ዲብ ጅንስ ምህሮ ሕሳብ እግል ልዕቤ ለገብአ ወለልሀለ ድዑፍ ህዬ እግል ልትነወክ ለአመመ በርናምጅ ገብአ። ለዲብ ዮም 1 ማዮ ዲብ መአንብተይት ምግበይት ወካልኢት ደረጀት ለሳሌ ለገብአ በርናምጅ ሙዲር ለመድረሰት መምህር ሀብቶም ሀይሌ፣ መጃል ሕሳብ ጠቢዐት ምስጢር ድዋርና እብ ዋጅብ እግል ንፍሀም ለሰዴ አሳስ መትቀዳም ዕሉም ቴክኖሎጂ ከምቱ እንዴ አሸራ፣ ሕሳብ እግል ኢልትረከብ ጅንስ ምህሮ እንዴ ወዴካ፣ አቅረቦቱ ጌጋ ምህም ደረሳ ናይ ፈልፈሰት ወብሕስ መቅደረቶም እግል ኢልትቀደሞ ዲብ ለዐንቅፍ ከምሰል ጸንሐ አፍሀማ። ዲብ ፈርዕ ተዕሊም ወኪል መጃል ምህሮ ሕሳብ መምህር ተስፈስላሴ ነገደ እብ ጀሀቱ፣ ዲብ ሕሳብ ለትትረአ ለህሌት ዶር ፍገሪት ደረሳ እግል ትትሓየስ ጅሁድ ገብእ ከምሰል ጸንሐ፣ ምናተ አስክለ ለተትሐዘ ፍገሪት ከምሰል ኢትረከበት ምኑ እንዴ አሸራ፣ ሀደፍለ በርናምጅ ራትዕ ምህም ወረበዮት ከምሰልቱ አፍሀማ። መስኡል ፈርዕ ተዕሊም መምህር ክፍላይ ዐንደሚካኤል እብ ጀሀቱ፣ ለበርናምጅ ዲብለ አግደ መሻክል እንዴ ረከዘ ሐል እግል አምጽኦት ለሰዴ ራትዕ ገበይ ከምሰልቱ አፍሀማ። በቃዐት ተዕሊም እግል ትትአከድ ናይ ውሑዳም መባደረት ሌጠ ካፊ ከም ኢኮን እንዴ ሐበረ ህዬ፣ ዲብ መጃል ሕሳብ ትትነሰእ ለህሌት መባደረት እት ኩሉ ሙጅተማዕ እት ተዕሊም እግል ልተብዑ አትፋቀዳ። ዲብለ መናሰበት መጃል ሕሳብ ለልርአ ዕፌ ልትቀደም እት ህላ፣ ምን ራብዓይት አስክ 11 ፈስል ለደርሰው ዲብ አወላይ ሰሚስተር ዲብ ሕሳብ 96 አስክ 100 ኑቃጥ ለአምጸው ደረሰ ጃኢዛት ተሀየባ። እት ዮም 2 ማዮ ሐቆ ዝህር ዲብ እስብዳልየት ሙጅተማዕ ሐጋዝ እብለ ጀረት ብቆት ነድ ዲብ ደማር ወሙምተለካት ደማር አጅሬት። መስኡል እስብዳልየት መርጀዕየት ሙጅተማዕ ነርስ መንሱር አቡበከር እግል ኤሪና ለሀበየ ሐብሬ፣ እበ ጀሬት ብቆት ሰቦዕ ቁርፈት ምስል ታመም ዐፍሸን እተ ከምሰልሁመ አላት ጣቀት ጸሓይ ከምሰል ደመራ ሐቆለ ሸርሐ፣ ሸዐብ ምስል ከደማት አቅሰኖት እሳት እንደ ተዓወና ዲብ ራቀቦቱ ለአርአየ መዓወነት ሐመዳ። ሰበብ ለብቆት ዲብ አርወሐት አዳም ለጀሬት ሐበት ኢህሌትኒ። ቃኢድ መርከዝ ቦሊስ ምዴርየት ሐጋዝ ነጋሲ ተኸስተ እብ ጀሀቱ፣ ሰበብ ለብቆት ሓብል ከህረበት ከምቱ ልትጌመም ምንመ ሀላ፣ እግል ተእኪደት ለቀድየት በሐስ ገብእ ዲበ ከምሰል ህላ አትአመራ። እብ ጀሀት ብዕደት፣ እት ዮም 25 አብሪል ዲብ ዐድ ሐማድ እዳረት ዳሕየት ዐድ አረይ እብለ ጀሬት ወለውል ለተሓበረ ዲበ ዝላም ዚንጎታት ስስ አፍሱል መድረሰት ከምሰል ገልጸጸ ወኪል ኤሪና ሐበራ። ለእሉ ትታብዑ ጸናሕኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ እግል አቅብለኩም። ነርሕቡ ብኩም ድግማን። ዲብ አክባር ካርጅ ምን ንትዐዴ፣ ዐስከርያይ ኢመስኩበት ህንድ ወፓክስታን ዲብለ ትኬለመት ዲበ ሀለት ዲቡ ለህሌት ዲቡ ወቅት፣ ፓክስታን ጀርቤ ምግባይ ምሳይላት መሳፈት ወደ ከምሰል ህሌት ተሐበረት። እሊ ለተሐበረ 480 ኪሎ ሜትር ለልትፌተት መሳይል ስያሰት ደውለተ እግል ተአድምን ምህም ከምቱ ርኢስ ውዘራእ ፓክስታን ሸባሕ ሸሪፍ ሸርሐ። ለምሳይል መጥመጦርለ ዴሽ ፓክስታን ምን ዮም 3 እት ለወደዩ ተድሪብ ቱ ለጀረባ። ህንድ ዐስከርያይ ምስዳር እግል ትንሰእ ዲባ ከምሰልቱ ለቀረረት ፓክስታን ዲበ ሐልፈያ አምዔላት ሸኮት ቀድም ከምሰል ዐለት ህዬ ለልትዘከር ቱ። እት ዮም 22 አብሪል ህንድ ለትመልኩ ክፈል አቅሊም ካሽሚር ዲብለ ገብአ ህጁም 26 ስያሒን ከምሰል ቀተለው ዲብ ልትአመር ህንድ ለሓለት እደ ፓክስታን ከምሰል ዐለት ዲበ ሸክወተ ቀደመት። ምናተ ሕኩመት ፓክስታን እለ ሸክወት ራፍደተ ከምሰል ህሌትመ ሕቡራም ህለው። ሐቆለ ህጁም ለተለ ተጠውራት ክልኢተን ለድወል ምስዳር አው ጽዋር ላተን ድወል ዲብ ሐርብ እግል ለአተጅሃ ከምሰል ቀድራ ልትጌመም ህላ። አሜሪካ እግል ስዑድያ 3.5 ቢልዮን ዶላር ለዐውሉ ጽዋር እግል ተአዝበ ዲባ ከምሰልቱ ቅርርት ህሌት። ለጽዋር ዝያድ 1000 ምሳይል ከም ልትረከብ ዲቡ እዳረት ርኢስ ዶናልድ ትራምፕ አትአመረት። ርኢስ ዶናልድ ትራምፕ እትሊ ወረሕ እሊ አስክ ስዑድያ ጀውለት እግል ሊደ ስታት ከምሰል ሀለ እግሉ ለአሸረው ተቃሪር እተ እትፋቅ እተ መናሰበት እግል ልትመም ልስእ ህላ። ርኢስ ትራምፕ ዲብ ወረሕ ፈብራይር ናይ ሰነት 2017 ዝያድ 100 ቢልዮን ዶላር ለዐውሉ እትፋቅ ዝበ ጽዋር ምስል ሰብ ስዑድያ ከምሰል ፈረመ ናይ ዶሉ ተቃሪር ሐበረው። እሊ ዝበ ጽዋር ዲብ አተረዶት እቅትሳድ አሜሪካ ወመጃል ድፋዕ ስዑድያ ዶር እጃቢ እግል ለሀለ እግሉ ሕቡራም ህለው። እሊ ክእነ ዲብ እንቱ እዳረት ርኢስ ትራምፕ እግል ዩክሬን ዝያድ 300 ሚልዮን ዶላር ለዐውሉ ሰዳይት ዐስከርየት እግል ቲደ ከምሰልቱመ ህዬ ቅርርት ህሌት። ናይ ደንጎበ ኸበር፣ እስራኤል ምን መንበአት ናይ እላ ሰነት ዲብ ሱርያ ትወድዩ ለህሌት ህጁማት ጣኢራት ዐስከርያይ መክዘን ለልትረከብ ዲቡ ሐድ ሰማንየ መዐስከር ከምሰል ደመረት ተቃሪር ለሐብሮ። እብ አሳስ ለተቅሪር፣ እስራኤል እት ቀበት ለሐልፈ አርበዕ ወሬሕ ዝያድ ሕምሰ ህጁም ከምሰል ወዴትመ ህዬ እሙር ህላ። ሀደፍ ናይ እሊ ህጁማት እስራኤል እግል ዲብ ሱርያ ክሉቅ ለሀለ ኢመስኩበት እንዴ ትነፈዐት ሀለዮተ እግል ተአድምን ከምሰልቱ መሐልሊን ለሐብሮ ህለው። ምን ሰነት 1967 ምልክየት አራዲ ሱርያ ላታ አክራን ጎላን ሐን መራቀበተ ዋድየት ለህሌት እስራኤል፣ ምስል መትአንባት ሰነት 2025 ዲብ ሱርያ ውሱክ ውሕደት ዐስከርየት ከምሰል አትፈረረት ልዘከር ቱ። ለፊራሮ ዐስከርየት ዲብ ሱርያ ክሉቅ ለሀለ ኢመስኩበት ዝያድ ከምሰል ኬልሙ ናይ ቅሩብ መተቅብለት ለሐብሮ ህለው። አርእስ አክባር እንዴ ደገምነ ንሳረሕ ምንኩም። ሓክም እቅሊም ጋሽ በርከ መዳሊት እግል ሐርስ ለረከዘ ህድግ ምስል ሐረስቶት ወዳ። ዲብ ወጠንያይ መትሐፍ ለሀለ አሳር ገዲም ሐዞቱ እግል ልትአመር ምህም ከምቱ ተሐበረ። ቅስም ሲያሐት እቅሊም ዐንሰበ እግል አንፋር መአሰሰት ሂበት ከደማት ለነዘመዩ ተእሂል ተማ። ምን አክባር ካርጅ፣ ፓክስታን ጀርቤ ፕላስቲክ መሳይል ከምሰል ወዴት አሸረት። አሜሪካ እግል ስዑድያ ጽዋር እግል ተአዝበ ዲበ ከምሰልቱ ሐበረት። እስራኤል ዲብ ሶርያ ሐድ ሰማንየ መዐስከር ከምሰል ደመረት ተቃሪር አከደው። እግለ መታብዐትኩም ዲብ ሐምድ፣ እግል ዮም ለአዳሌንሆ አክባር ቀበት ዐድ ወካርጅ ዲብ እለ ታምም ህለ። ብጀሀቼ እግል እሳረሕ ምንኩም ትምሴት ኬር ወበርከት ምስል ለተልብ።